ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 17 ኖቨምበር ሰነት 2023 እግል ዮም ለዳለ አኽባር እግል ቅራ እግልኩም ክሰል ፈርስ አኽባር። ሲያሰት ወዲፕሎማስየት ከላያ ሐሽም ሸዕብየት እት ኦሮበ ወአሜሪካ እት መዳየገት ልትከረያ። ሐሽም ሸዕብየት ቀብበ ነብር ለዐላ እቃሰት ልታኬ። ለዐቤረ ሰክባር ትሰመ ጽንሐኩም ተፋሲል ልተላሌ እግልኩም። ሲያሰት ወዲፕሎማስየት ከላያ ሐሽም ሸዕብየት እት ኦሮበ ወአሜሪካ እብ ቀስብ መዛሀራት ነዘሞቶም፣ እግለ እት ሐረት መዓረደት እሎም መዋጥኒን ክምሰል አትፈከራ ተአመረ። ሐሽም ሸዕብየት ዲብ ዳክል ወጠን ማንዑ ለሀላ ተጀሜ መዛሀራት ወብዕድ ሕርያት እት ካርጅ፣ ለዲብ ርዕብ ነብሮ ለህለው ኤረትርይን ላጅኢን ሰብ መሳሌሕ መዛሀራት ውደው እንዴ ቤለዮም መውዒታት ወደ ክም ሀላ ልትአመር። መኢዲን ሐሽም ሸዕብየት እሊ ለህቶም ዲብ ልጁእ እንዴ ገብአው ራክባሙ ለህለው ሕቁቅ ወሕርያት፣ ሸዕብ ኤረትርያ ዲብ ዳክል እግሉ እግል ልርከብ ኢኮን፣ እግል መናበረቱ እት ዳክል ዐዱ እግል ልትሐረክ ምኑዕ ዲብ እንቱ፣ ወእሎም ዮም እት ድወል ልጁእ እንዴ ገብአው እብ ሕቁቆም ጣልቦ ለህለው፣ እግል ሸዕብ ኤረትርያ እት ዳክል ስኡላም እቡ ክም ኢኮን፣ ወለ አልጀአዮም ሐሽም እግል ለአይዶ መዛሀራት ምን ፈግሮ ምን እሊ ለእኬ አከይ አፍዓል ይሀላ። እተ ሐልፈየ ሰነብት ዲብ ስዌድ ምን ለትፈናተየ ድወል ኦሮባ እብ አዋምር ናይለ ሐሽም ለጀመዐው ኤረትርይን ላጅኢን መኢደት ናይለ ሐሽም፣ ወሕደት ኤረትርይን እት ሐንቴ ለትብለ ርኢስ ለለአኸጅል መዛሀራት ወደው። ሐሽም ሸዕብየት እብ ገበይለ እብ ሐሰት እሱሰን ለህላ ጃልያቱ ወብዕድ ከላያ እግል መእይዲኑ፣ ምን ብዝሓት ድወል እንዴ ጀምዐዮም መዛሀራት እግል ልውደው ጠልብ ምኖም ለሀላ፣ እሊ ዲብ እብ ኤረትርይን ሸባባት ሔዝየት ዐድል ገብእ ለሀላ መዓረዳት፣ እግለ ሐሽም አክል አይ ስካብ ካልኡ ክም ሀለ ለአክድ ክምቱ ሸክ አለቡ። ሸዕብ ኤረትርያ፣ አርድ ወሰማእ ጻውብ እት እንቱ፣ ምስለ ሕክም ዛልም ባጥራም ለህለው መእይዲን ሐሽም ሸዕብየት፣ ፋንጎሕ ፈጅር ሸዕብ ኤረትርያ እግል ልትሐሰቦም ክምቱ ኤረትርይን ሔዝየት ዐድል ለአትፋቅዶ። እትሊ ወቅት እሊ ሐሽም ሸዕብየት፣ እብ ሰበብላ እንዴ ልትደቀብ መጽእ ለሀላ መትነዛም ኤረትርይን ሔዝየት ዐድል እት ድወል ገርብ፣ ለዲብ ኤረትርይን ላጅኢን ለዐለ እሉ ተእሲር ከስሩ ክም ሀላ ሐቆ ለተአከደ፣ ሑዳም ሰብ መሳሌሕ መኢዲኑ እንዴ ጀምዐ፣ ሕቁቅ ተጀሜዕ ልትሐፈዝ እግልነ እንዴ ቤለው፣ መውዒታት እግል ልውደው ጀብሮም ሀላ። ዝያድ 30 ሰነት እብ ለሀበትነ እንዴ ቤላ፣ ኤረትርያ ወሸዐባ ለደመረ ሐሽም ሸዕብየት፣ አዜ ምን ሩስያ ለተከበት እሉ እቃሰት እንዴ ጸዐነት ለትመጽእ ሰፊነት እት ወሬሕ ዲሰምበር ልታከ ሀላ። ሰበብ ፈሸል እዳረት ድሙራት ለህለያ፣ ምን ለሐምቀ አርወሐት መዋጥኒን እግል ለአድሕና እቃሰት ለነስአ ድወል አፍሪቀ ለቀብብ ዲክታቶር እስያስ፣ አዜ ሐቆ አትፋዋሽ ዝያድ ርቡዕ ቀርን ምን ሩስያ እቃሰት እግል ትምጽኡ ልታከ ክም ሀለ ልትአመር። ፋሽል ፊራሮ ዋርሳይ ይከአሎ ወብዕድ አስማይ ለተህያበ በርናምጃት ዐማር ለሰመ፣ ወጠን እግል ትትዐመር እቡ ኢኮን፣ ሒለት ሸዐብ ወእብ ፍንቲት ሒለት ወምስተቅበል ሸባባት ኤረትርያ ክም ደመረ፣ ወለደማር እለ፣ ለዲክታቶር እት ሺመቱ እንዴ ፈርሀ ለሐብኩ ለሀለ አከይ አፍዓል ክምቱ ክል ዶል ተሐበረ ጻንሕ ቱ። ሐሽም ሸዕብየት፣ ጠለባት መናበረት ወከደማት እጅትማዕየት ሸዕብ ኤረትርያ ክም መሻቀይ ደማር እንዴ አስተክደመዩ፣ እግል ሸዕብ ኤረትርያ ዝያድ 30 ሰነት እኪት መንበረት ክም አንበረዩ፣ ሸዐብ አሳስ ከደማት እጅትማዕየት፣ ነብረ፣ ማይ፣ ከደማት ዓፍየት፣ መዋሰላት፣ ከርሀበት ወእትሳላት እንዴ ሐግለ፣ ስድት መንበረት ለሓልፍ ክም ሀላ፣ ወእላ ሸዐብ ኤረትርያ ለሓልፈ ለሀለ ክብድት መንበረት ምን አውለውያት ስያሰት ሐሽም ሸዕብየት ክምተ ልትአመር። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ክርን ሰእዮብ። ሓይሳም መስተቅብለት እሊ በርናምጅ እብ ራድዮ ሰእዮብ ለልትሐላለፍ፣ ሰናይ ዲብሊ በርናምጅ እብ ደሐን መጻእኩም። ወእግል ዮም አወል በርናምጅ ዲብ ራድዮ ሰእዮብ መጽእ ክራር ህያቡ አና ወምስልዬ እሊ ራድዮ ሰእዮብ እግል ሐምስ ሰነት ለሸቀው ወእስክ ዮም ለሸቁ ዲቡ ለሀለው ሰሕፍይን አቢብ ዑመር አቢብ ወወሃብ ሚካኤል እንዴ ጸበጥኮ ማጽእ ህሌኮ። እግል ዮም ለጻብጣሙ ለነ በርናምጅ ናይ ሐምስ ሰነት ግያስ ዲብ በርናምጅ ትግራይት ወዲብ ራድዮ ሰእዮብ ከፎ ዐለ። ወለተጅርበት ለእግለ ዋጀሀው ሚ ትመስል ወለሸቁል ከፎ ሸቀዎ ወከፎ ረክበዎ ወአዘተ ዲብ ሚ ባጽሓም ሀለው ወሚ እግል ሊበሎ ለሐዙ እግለ ዲብ ራድዮ ሰእዮብ ለሰምዕዎም ለዐለው እብ ኤረሳት ልግበእ ወእብ ብዕድ እቡ እንዴ ተሃጌቱ፣ ሓይሳም ሰሕፍይን ራድዮ ሰእዮብ ክልኢትኩም አሰናይ እትሊ በርናምጅ እብ ደሐን መጽአኩም። ሽክረን። መጽአክ። አህለን ወሰህለን። መርሐባ ወሃብ። ሹክረን ከራር። አናመ ሐምደካ እሊ ፍርሰት እሊ እንዴ ሀብከና፣ እብ ሰበት ሐምስ ሰነት ናይ ሬድዮ ሰእዮብ ለሐልፈ መታክል ወንሸቅሉ ለዐልነ ሸቅል እግል ንትሃገብ እቡ ለዐዘምከ፣ ሐሽመከ ወሹክረን እብለክ። ተማም። እሊ በርናምጅ ጠብዓን ክምሰለ ለመስተቅብለት ልግባእ ወላ ለሰምዕዎ፣ እብ ሳተላይት ቴሌቪዝዮን ኤረሳት ለገይስ ወእግል ትርእዎ ወእግል ትስምዕዎ ቱ እብ ራድዮ ልግባእ ወእብ ቴሌቪዝዮን ወደጊም አሰናይ ደሐን መጽአኩም። አዜ ምን ምንኩም እግል ለአንብት ቱ እግለ ሰኣል እግል ልጃውብ፣ ራድዮ ሰእዮብ ማ ዐለ አሀምየቱ እንዴ ተአንቡቶ እግልሚ አንበትኩም? ዑመር አንብት። ተማም። ሙምክን الفرصة እግልዬ ሃይበ ሀላ ወሃብ፣ ሹክረን ወሃብ ወሹክረን ከራር ህያቡ፣ ኡስታዝ ከራር ህያቡ። ክርን ሰእዮብ አውመ ራድዮ ሰእዮብ እንዴ ለአነብት ሀደፍ ዐለ እግልነ፣ ወለሀደፍ እስክ አዜ እንሻአላህ ለዲቡ እንሸቄ ህሌናቱ፣ እብ ትግራይት ዲብ እለ ሳሐት ናይ ኤረትርያ እብ ትግራይት ለልሐልፍ ለገብአ ልግበእ፣ ለገብአት ትግበእ ሶት ይዐለትኒ። ፈንሕና እለ ሶት እለ እግል ነአብጼሕ ለሀደፍ ለእግሉ ትበገስነ እሊቱ። ምጅተመዕ ኤረትርያ ክመ ኩነ ነአምረ፣ አቅለብየት ምጅተመዕ ኤረትርያ ትግራይት ልትሃጌ። አምበል ለትግራይት ለልትሃገው፣ ኩለን ለቆምያት ኤረትርያ ዲብ ኤረትርያ እብ ጠቢዐት፣ ያኒ ሙሽ እብ ጀብር ኢኮን፣ እብ ጠቢዐት ወእብ መሕደሮ ወእብ መናበረት ትግራይት ልትሃገው፣ ልትሃገያ ኩለን ለቆምያት ኤረትርያ። ፈንሕነ ምን እሊ መንጠለቅ እሊ አው ምን እሊ አሳስ እሊ እንዴ ትበገስነ ላዝም ሶትና እግል ነአብጽሕ አውመ ዲበ ገብእ ለህለ ንዳል እግል ንትሓበር ለልብል ሀደፍ ዐለ ወሰእዮብ፣ ያኒ እዛዐት እግል ነአንብት በርናምጅ ዐለ እግልነ፣ ወለ በርናምጅ ያኒ እተየ አካን ነአነብቱ ለልብል ሰኣል ብሉስ ይዐላኒ፣ ብዙሕ አካናት ግስነ፣ ወለአካናት እሉ ግስነ ኢተዐወትነ ዲብ እት አክር፣ ለፍርሰት ለትረከበት ዲብ አሳና፣ ወቅት ተህየቤነ፣ ሳዐት ተህየበተነ ወእግል ነአንብት፣ ያኒ አሳና እተ ወቅት ለህይ፣ ሙታብዒን ብዞሕ ዲብ ኤረትርያ ዐለው እላ ወዲብ ሸርቅ ሱዳን፣ ወእብሊ ንሕነ ዲብ አሳና፣ ለሳዐት ለተህየበተነ ለፍርሰት አስተፌድነ ምነ። ፈእንጥላቀት ናይ ክርን ሰእዮብ ዲብ ዮም 16 ወርሕ 11 ሰነት 2018 ዐለት። ፈለሀደፍ እለ ዐለ፣ መምክን ወሃብ ምን ወስክ ዲበ አውመ፣ የምክን ለሀደፍ አነ ዲብ እብለ ሌጠ እግል አትሐጭሮ ሐዜ ወህቱ ቱ ለዐለ ለሀደፍ ወሹክረን። ተማም፣ ተማም። ወሃብ። አይወ፣ ለተፍኪር ዐለ፣ ምምክን አነ ወዑመር ዲብ ሱዳን እንደ ዐልነ፣ ኩሉ ዶል ለንሐስብ እቡ ጀሃት ናይ እሊ፣ ናይ ቆምየት ትግራይት ለትከስስ ጀሃት አው ሬድዮ ለገብአ ልግበእ፣ ኮሆ እግል ነአስስ ብነ እንደ እምብል ብዙሕ ወቅት ንትሃገ ዐልነ ወአነ ወዑመር። ወብዛት ህዬ ክም ዑመር ለቤለዩ፣ ለሙጅተማዕ መብዝሑ ዲብ ኤረትርያ ሐቆ ረኤካ፣ ትግራይት ልትሃገ ጠቢዐ። ወለትስዕ ቆምያት ለህለያመ ልትሃገያ። ከእብ ሰበት እሊ፣ ያኒ ዲብ ካርጅ እንደ ገአት እግላ፣ ዲብ ቀበት ዐድ ለነብር ሸዐብና እግሉ ለአተሰምዕ አው ሄኒ እብ ሑር ሰሓፈት እንደ ገአት ሐብሬ አይ ሓጀት ለሸርሕ ዛዐት ይዐለት ዲቦኒ። ከእብል እንደ ተአሰስና አነ ወዑመር፣ ያኒ ለተፍኪር ኮሆ እግል ኒደያ ብነ፣ አው ሄኒ ኮሆ እግል ንቀድመ ብነ እንደ ቤልና ብዙሕ ወቅት ንትሃገ ዐልነ። ከለፍርሰት ረከበት፣ ክማ ዑመር ለቤለያ፣ ሰነት 2018 መጸት ለፍርሰት ወኮሆ እግል ንሽቀዩ ብነ ለልብል አፍካራት መጽአ። አነ ወዑመር ቀደመ ዜመ ምስል እንሸቄ ዐልነ እተ ሰሓፈት፣ ሰበት እሊ አስተብዴናሁ ለሹቁል በህለት ቱ። ከእብሊ ዲብ አሰና ወቅት ሀየቤነ ወዲብ አሰና ሐጪር ዐለ ለወቅት ሐር ሄኒ ዲብ ሐተ ሰዓት አዜዘ ወሰልፍ ዲብ ሰር ሰዓት ወላ ማ አዕርፍ ክምሰለ አንበትነ ወእባሁ እንደ እንገይስ ኸበር ወበርናምጃት እንደ እንቀድማ ተጠውር አምጽአነ እታ ናይ ሬድዮ ሰእዮብ በህለት ቱ። አግደ ሀደፍ ላኪን ክማ ዑመር ዘክሩ ለዐላ፣ እግላ ዲብ ቀበት ዐድ ለነብር ሙጅተማዕ እብ ትግራይት ለልትሃገ ሸዐብነ፣ ያኒ ሑር ለገአ ሐብሬ አው ሄኒ እትጃህ ለኢጸብጠ ሐብሬ ኮሆ እግል ተብጽሕ ዲቡ ለትቀድር ለልብል ተፍኪር ዐለ እግልና፣ ወለተፍኪር ህዬ እንሸቄ እቡ ለዐልናቱ ወሰእዮብ ክም ተአሰሰት ህዬ እስክ አዜ እንሸቄ እቡ ለህሌነ ሀደፍ ቱ። ከአግደ ለሀደፍ እሊ ቱ። ለአውለውየት ለነሀይቡ ንቃጥ በህለት ሐብሬ፣ ሑር ሐብሬ ኮሆ ተሀይብ እግለ ቀበት ዐድ ለሀላ ሸዐብነ ለልብል አፍካር ቱ። ተማም፣ አነ አዜ ምን ከለ ሰማዕክዎ ወሃብ፣ ዲብ ሱዳን እንደ ህሌነ አነ ወዑመር ቤልካ ወሐር ዲብ ሰሓፈት እንደ እንሸቄ ቤልካ፣ እሊ ዲብ ካልእ ሰኣል እግል ንስአኒ ቱ፣ ለአስእለት ለብዕድ ዲቡ እንደ ኢመጽእ፣ እንቱም እተየ ትሸቁ ዐልኩም ቀደም አዜ፣ ወእሊ ሰሓፈት ለቤልካሁ እተየ ሸቄኩም? ያኒ ዲብ ሱዳን ዐልነ እንደ ትብለኒ ወዲብ ሰሓፈት ሸቄነ እንደ ትብለኒ፣ እተየ ትሸቁ ዐልኩም ወአየ ሰሓፈት ዲበ ሸቄኩም? አወል አነ ዲብ ሰነት 2009 ዲብ ውዛረት እዕላም ምን ኩልየት ማይ ነፍሒ እንደ መጽእ፣ ዲብ ፈርዕ ትግራይት ቅስም ሬድዮ በህለት ቱ፣ ክርን ገቢል ፈርዕ ትግራይት ዲቡ መጽአኮ ወዑመር ዲቡ ጸንሐኒ። ጠብዓን ዑመርመ ዲብ ቀደሜ ብዙሕ ሰነታት ለሸቀ ዲቡ ቱ ለሰሓፈት ወተጅርበት ለቡ ቱ። ወመትአማርነ አነ ወዑመር ዲብ ውዛረት እዕላም ለነብር ዲብ ፈርዕ ትግራይት በህለት ቱ፣ ዲብ ክርን ገቢል ፈርዕ ትግራይት። ወምን ሰነት 2010 እንደ አስተብዴና፣ እስክ አና ሰነት 2015 ቀደሜየ ፈግረ ዑመር፣ ወዲቡ አስተብዳ ለሸቁል ናይ ሰሓፈት አነ ወዑመር በህለት ቱ። እሊ ቱ ለመትአማር ምስል ዑመር ዲባ ሰሓፈት ናይ ኤረትርያ ለአስተብደ። እስክ አዜ ዝያድ 15 አው 16 ሰነት ገብእ ምስል ዑመር ምስል ሻቅያም ቱ። እስክ አዜ ለህላ ወቃት ቱ። ወምን ሰነት 2009 ወለ 10 ቱ ለለአነብት አነ ወዑመር ምስል እንሸቅ ለአስተብዴናሁ ሸቁል በህለት ቱ ምን ውዛረት እዕላም እንደ አስተብዴን። ተማም። ያኒ፣ እንቱም ክልኤትኩም ዲብ ወዛረት እዕላም ዲብ አስመረ ሸቁ ለዐልኩም ወዲብ በርናምጅ ናይ ትግረ ሸቁ ዐልኩም፣ ወአዜ ዲብ ሰእዮብ ለመጽአኩም እቡ በርዱ ተጅርበት ዐባይ ወአምር ወያኒ ወክብረት እግል ልግባእ ቱ በህለት ቱ። ዑመር፣ እትለ ናይ አቢብ ምትወስክ፣ አቢብ እትለ ናይ ወሃብ ምትወስክ፣ ዲብ አስመረ ክም ሸቁ ዐልኩም። ፍዕለን አወል አነ ምስል ወሃብ ጠብዓን ዲብ ክርን ገቢል ቱ ለንትአመር። አነ ዲብ ሰነት 2001 እት ክርን ገቢል አቴኮ ወዲብ እግል ወሃብ ዲቡ ጸንሐኩሁ። ከለተጅርበት ዲበ ዐለት። አዜ ንሕነ ሐቆሃመ ሙምክን ዲብ እዕላም ሸቄና እግል ኒበል እንቀድር። ሐተ ዲብ ሱዳን ዲብ ሕነ ምስል ዮም ምን አልአያም ምስል መድረክ ሸቄና ምስል ወሃብ። ሙምክን ዲብ ሱዳን ሰበት ዐልነ ለእሊ ሽወየ ለእሙር ያኒ እብ ስር ጽቡጥ ዐለ። ሱዳን ክመ ኩሉ ለአምራ። ፈእዘ ንሕነ ሰእዮብ እንዴ ነአነብት፣ ሙምክን አዜ አነ ዲብለ እግል ወሰከ ለሐዜ፣ ሰእዮብ እንዴ ነአነብት፣ አነ ወወሃብ፣ እስታዝ ደሳለ በረኸት ብጎነ፣ ወዓድል ሳልሕ ብጎነ፣ ወብዕዳት ሐዋት ሰለስ፣ አስማየን እግል ንዝከር ኢንሐዜኒ፣ ህላያ ሙምክን ኢልሐዝያ ገብአ። ፈሰእዮብ እብሎም ሰብዕ ነፈር ቶም ለአንበተት እንዴ ተአነብት። ፈእላመ ሙምክን ለመተንስያይ አውመ ለሙታቤዕ ናይለ በርናምጅ እግል ለአምራ፣ ሰእዮብ እንዴ ተአነብት፣ እብሎም ሰብዕ ነፈር ቶም ለአንበተት፣ ወለ ተጅርበት ክመ እምቤላ፣ ያኒ ለዐለት ተጅርበት ተ፣ ምን ክርን ገቢል አው ምን ውዛረት እዕላም ናይለ ንዛም ለሓክም ለትረከበት ተ። ፈሙምክን እለ ሌጠ እግል ኒበል ነሐዜ ዲበ ተጅርበት ለዐለት። ሰቡዕ ነፈር እንደ ትብለኒ፣ ያኒ ሰቡዕ ነፈር ፈሪቅ ቱ፣ ናይ ሽቁል፣ እግል ሽቁል ካፊ ቱ፣ ሰዓት ብትውዴ፣ ወላ ዲብ ቴሌቪዝዮናትመ አዜ ሰቡዕ ነፈር ለኢሀለው እግሎም፣ ሰቡዕ ለኢረክቦ ከማን ሀለው ወሸቁ ህለው። ወዘብ፣ ክሱሰን እትሊ ናይ ሶሻል ሚድያ ዘመን ለህሌናሁ፣ ኦሮ ነፈር ሙምክን በኑመ መሐጠት እግል ልውደው እግል ልሽቀ ቀድር ጠብዓን። ሰቡዕ ነፈር እክል ኢካፉለ ለሽቁል ፍንጌኩም፣ ያኒ ምትሸቁ ምን እዛዓት፣ ዲብ ሙንታጅ፣ ዲብ ሙታበዓት፣ ምስል መተንስየት፣ መሰለን፣ ሽቁልኩም ከፎ ትካፉሎ? ወላሂ ሙምክን ዲብለ አና ዘ ሙምክን አክተር ተውዲሕ እግል ሀብ፣ ለአኑ አወል ለሰለስ ለአዋልድ ለብናተን፣ ምን ሎጎታት ለሸቄናሁ ሎጎታት ወእሊ ምኑ ኢለሐልፋ ወአምረን ዲብ ትግራይት በህለት ግለ ግእዝ ቅራአት ልግበእ ወኩሉ፣ ያኒ ተጅሪበት አለበኒ። ፈንሕና፣ ህተን እንደ ለአናብታ ምስልና አውመ እንደ ለህለያ ምስልና እግለ ሰእዮብ ዶል እምብል፣ ፈቀጥ መጃል እዕላሚ ኢኮኒ። ንሕና ሰእዮብ መጃል እጅትማዒ ከማን ብነ፣ እግል ተጥዊር አውመ እግል ሕፋዝ እት ትግራይት፣ ከሰእዮብ መነዘመት ምጅተማዕ መደኒ ህሌት። ፈእግል እሊ፣ ህተን ዲቡ እንዴ ህለያ፣ እስታዝ ደሳለ በረከት እሙር ቱ፣ ካትብ ቱ፣ ወበርናምጃት ጻብጥ ገና ቱ፣ ወጻብጥ ገና ዐላ ከትብ። ወአኹነ ዓድል ሳልሕ ከማን፣ ጠብዓን፣ እትሊ ወቅት እሊ ብዞሕ መቃበላት ወደ ሀላ። አመ ለሽቁል አክተሩ ዲብነ ክልኦት ክሩይ ዐለ። ለቅራአት ምን ገብእ፣ ለእዕዳድ ናይለ በርናምጅ ምን ገብእ ዲብዬ፣ ለመጃል ለፈኒ ዲብ ወሃብ ዐለ። ፈአክተር ዲብነ ክሩይ ዲብ እንቱ፣ ለብዕዳም ምሳዕዲን ናይለ እግልነ ዐለው በለተው እግል ሰእዮብ ዐለው። ካሰተን ደሳሌ መምክን ብዞሕ ከትብ ገና ዐላ፣ ወዓድል ከማን ብዞሕ መቃሲ ከዘ መቃበላት ወደ፣ ወመምክን ምን ሰእዮብ ብዞሕ ተጅሪበት ራክባ፣ ያኒ ከፎ መቃበላት ወዴ ወብዕድ፣ ብዞሕ ተጅሪበት ምን ሰእዮብ ራክባ እግል ነበል እንቀድር። እዘ እትለ ወቅት እሊ በርናምጃት ለአዳለ ሀላ። ፈለሰብዕ ነፈር እት ክኔት፣ አዜ ዲበ ክልኦት ሌጠ ክሩይ ዐለ ለበርናምጅ። ዶል እንርእዩ ዲብ ዑመር ወዲብ ወሃብ ዐለ፣ ዲብ ክልኢትነ ያኒ፣ መጃብ ለሙንታጅ ለወዴ ወለ በርናምጅ ለልአዳሌ ወለ ቀሪ። አዜ ዲብ እለ ሐተ ግን አዚደ ለብነ እኹነ ዮሐንስ፣ ምን ስኒትነ ህቱ ሐረ ተሓበሬነ። ህቱ አዜ ዕዱ ናይ ሰእዮብ ቱ፣ ሐተ ለዩቱብ ለናይ ሰእዮብ ህቱ ቱ ለለአዳልዩ። ፈአኹነ ዮሐንስ ከማን፣ አልሙናድል ዮሐንስ፣ እትሊ ወቅት እሊ ዕዱ ናይ ሰእዮብ ቱ፣ ብስለ ሰብዕ ለአንበተው ኢኮን፣ ላኪን እንተ ተአከረ አተ ወየምክን እሊ ቱ ለዐለ ለሽቁል። ተማም፣ ወሃብ ዲብከ እግል እምጸእ፣ ያኒ እሎም ሰብዕ ነፈር ለትቡሎም ህሌኩም፣ ለእንስጃም ናዮም ለተዋፉቅ ከፎ ቱ፣ ለልሰማምዖ ዲብ ክል፣ ወሐር ህዬ፣ ሚ ከትቦ ለቀርኦ እብ ሚ ትከትቦ፣ እብ ግእዝ ከትቦ ወላ እብ ዐረቢ ወላ ኦሮ ከም እሎም ሰብዕ ነፈር እበ ለተርእዮ እቡ ከትቦ፣ መሰለን እበ ህቱ ዝያድ ለልአምራ። ለክታበት እብ ግእዝ ቱ፣ ለአኑ ለትግራይትመ እግል ኖሰ ግእዝ ሰበት ተ፣ ለክታበት እብ ግእዝ ቱ ለልትከተብ። አመ ዲበ መጃል ናይለ መዋድዕ ላኪን፣ እንደ ነነብት አወል ክመ ዐመር ለቤለዩ ሰብዕ ነፈር ዐልነ። ሐር ላኪን ለሸቁል ሚ ገአ ዲቤ ወዲብ ዑመር ደሳሎ ወዓድል እንደ ጨብብ መጸ ዲብነ በህለት። ለአዋልድ ለምስልነ ለዐለያ አውኪራት ህተማ፣ እብ ቅድረተን ያኒ ሻርከ ዐለያ፣ ዲብ ሎጎታት ልግበእ፣ ዲብ ቅራአት አክባር ዑመር ለልዓለመየን መ ዐለያ። ሐር ላኪን ለሽቅል እንደ ፈይሕ ወለ አዕዳእ እንደ ጨብብ መጸ ዲብነ፣ ካሰተን፣ ዲብ ቅራአት አዜ፣ ዑመር 90 ምን ምእት ዑመር ቱ ለወድዩ፣ እት መጃል ፈን ህዬ ዲበ ናይ ኦድዮ ሲስተም ልግበእ ወእተ ናይ ኤዲቲንግ ልግበእ አነ ህሌኮ ምስል ዑመር መራትመ፣ እበ ቅድረቼ አናመ ከትብ እግል ገሌ ሰለስ አርበዕ ክፋላት ለገይስ መዋድዕ ከትብ ወዑመርመ ክምሰሉ በህለት ቱ። ሐር ላኪን፣ ምግል እንደ አንበትና ለሸቅል ደሳሌመ ሀላ፣ ደሳሌ ለለአዳልዩ መዋድዕመ ሀላ። ለአዕዳእ ናይናመ፣ እንደ ልውሕደ ገይሰው፣ እብ ለትፈናተ አስባብ በህለት ቱ። መዋድዕ ናይ ሰእዮብ ክመ ለነአምሩ ለህሌነ፣ አዜ ዲብ እግል ሓጀት ለመታክል ለብነ፣ አዜ ዲበ መዋድዕ አው ሄኒ በርናመጃት ለለአዳሉ አንፋር እንደ ልውሕደ ገይሶ፣ ዝያድ ህዬ፣ ዲብ ዑመር ሌጠ ገአላ እሊ ዓድልመ ሀለ መቃብለት ለወደ ወደሳሌመ ሀለ። እብ ሰበት እሊ፣ ለሽቅል እንደ ፈይሕ ለአንፋር ዲበ ሰእዮብ ለህለውመ እንደ ልውሕደ ገይሰው፣ እሊ አግደ መታክል እንደ ገብእ ማጽእ ሀለ በህለት ቱ ዲብ እሊ ወቅት እሊ። ናይ ግልል ራድዮ ሰእዮብ ለሰምዑ አዳም፣ ዲብ ጅወ ኤሪትርያ ልግበእ አው ዲብ በረ፣ መሰለን ዲብ ሸርቅ አውሰጥ ዝያደ በረ ምን ኤሪትርያ፣ ወሐቆሃ ዲብ አውሮፓ ወአምሪካ፣ ሙታበዐት ናይለ አዳም ከፎ ተአሙረ እንቱም ክም ሰመዐኩም ህለ፣ ለአዳም ልትዋሰል ምስልኩም፣ መሰለን ረሳይል መጽአኩም፣ ያኒ ምነ ለሰምዑኩም፣ ለበርናምጅ ከፎ ህለ፣ ከፎ እግል ልግበእ ብዲቡ ለልብል ረአይ ምን አዳም መጽአኩም? ካሰተን ዲብ ሱዳን እንደ ዐልኮ ለሰእዮብ ዲብ አሰና እንደ ትጠልቀ በህለት ቱ፣ ብዝሓም አዳም ፊድባክ መጸና ዐለ እግልዬ። ለአኑ አሰናመ ክመ አዜ ዲብ ኤሪሳት፣ ዲብ ቀበት ዐድ ትጠለቅ ዐለት። አዜ መምክን ትጠለቅ ህሌት ወለ ኢትጠለቅ ሐብሬ አለቤነ፣ ላኪን መዋድዕነ ዲብ አሰና እንደ እሊ እንደ እንወድዩ ላኪን ብዙሕ ሐተ ዲብ ሸርቅ ሱዳን፣ ዲብ ደዋይሕ ከሰላ፣ ዲብ ተሰነይ፣ ለሐድ ዲብ ከረን ብዙሕ መታበዐት ዐለ ዲብነ፣ ወአዳምመ ፊድባክ ሀይበነ ዐለ። አነ ጀሀት ዲብ ከርቱም እንደ ዐልኮመ ብዙሕ እሊ ሰምዕ ዐልኮ። ያኒ ዲብ ቀበት ዐድ ትሰማዕ ክም ህሌት፣ ከብተ ክም በ ረአይመ መጽአነ ዐለ። ዑመርመ እብ ጀሀቱ ለወድዩ ለዐለ አሰስመንት ብቱ፣ ዑመርመ ዲብሊ ዝያድ እግል ልትሃጌመ ቀድር። ናም፣ አዮ ዑመር። ክርን ሰእዮብ ዶል ጠለቀት እሰልፍ፣ ዓም አወል ዮም 16 ዶል አንበትነ፣ ኖቨምበር 2018 ዶል አንበትነ፣ እሰልፍ ረሳይል ለረከብነ ምነን፣ ምን ዳክል ኤረትርያ፣ ናሮ፣ አፍዐበት፣ ከረን፣ አስመረ፣ አቁርደት ወምን ካርጅ ሄኒ ምን ስዑድያ። እለ ዓም አወል ቱ። አዜ፣ ክርን ሰእዮብ ክመ ወሃብ ልብል ለዐለ፣ ሐተ ዜመ ምታብዒን ናየ እብ ገበይ ኤሪሳት ብዝሓም ቶም። ወንሕና፣ በርናምጃትና ኮ ገይስ ሀላ እግል ነአምር፣ ውታየ አካን በጽሕ ለተዕበትነ ሳክት ገብእ ህሌት ወለ ለርሳለት በጽሕ ህሌት እግለ እንዴ ቤልነ፣ ያኒ ብዙሕ ነሓውል ወምታብዒን ብነ። ብዲር ዲብ አሰነ ዲብ ህሌነ ምታብዒን ዐለው እግልነ፣ ወአዜመ ዲብ ኤሪሳት ዲብ ህሌነ ምታብዒን ብነ። አስክ ረአይ መጽአነ እት ካስ፣ ያኒ ክኒ ክኒ በርናምጃት ምን ቀድሞ ለልብል ረአይ መጽአነ፣ ወእለ ክኒ ዐለት፣ ያኒ ሰኒ ዐለት፣ ወእለ እኪት ዐለት፣ ኩሉ ለአክጣት ለእንወድዩ አው ህነ ለሳሕ ለእንወድዩ ኩሉ መጽአነ። ፈሰእዮብ፣ ንሕና አብያት ንዱቅ ቱ እቴነ፣ ብዲር አሰና ወሐሬታኒ ኤሪሳት። ኤሪሳት። አይዋ፣ ሐሬ ኤሪሳት። ፈአብያት ንዱቅ ቱ እቴነ፣ ፈንሕና እሊ መትፋዋሽ ናይነ እንዴ ኢገብእ፣ ሕነ በክት ረከብነ፣ ወሕነ ለበክት አስተክደ እሊ ወዴነ ወትነፈዕነ ምኑ። ፈእላተ አዜ ለፍርሰት ለናይ ሰእዮብ። ሰእዮብ ዶል አንበትነ፣ ብዝሓም መቃብለት ዶል እምብሎም እቡ ግነ ዐለው። ሐቆ ሰነት ላኪን ብዝሓም መጽአውነ ወመቃበለት ለጠልበው ምኒነ ብዝሓም ህለው፣ ወእብ ዋስጣት ከማን ለመጽኡነ ከመቃበላት ግንውደ ምስሎም፣ ያኒ እብ ገበይ አዳም ብዕድ። ፈሰእዮብ ሐቆ ሰነት ለኩሉ ለመሪር ለዐለ፣ ብዛት ናይለ መቃበላት ግንውደዩ ለአዳም ለእበ ግነ ለዐለ ተዐዴቱ። ላኪን ዲብለ መምክን ሕነ ብዝሓም ከዋድር ምስሎም መቃበላት ወዴነ፣ ላኪን የምክን ክልኦት ነፈር ዲብለ ሐቆለ መቃበላት አው ለናይለ እለ ሐቆ ፈቀድነ፣ ክልኦት ነፈር እት ገጬ እግል ሐምዶም። እስታዝ አቡ ሃሽም ዐብዱረሕማን ሰይድ ወእስታዝ ዐሊ ህንዲ እሎም እት አይ ወቅት ለሐዜናሁ ወለ በዝሐ መቃበላት ለወዴነ ምስሎም ቶም። እሎም ክልኦት ነፈር ወኩሉ ዶል ጃሂዚን ቶም። ፈሰእዮብ መምክን እሎም ክልኦት ካድር፣ እሎም ክልኦት መሰየስ ኢትትረስዖምኒ፣ ወእት ሸዐብ ኤረትርያ ረሳይል ምህመ ሓለፈው፣ ወለብዕዳምመ ሰሩ እግል ደዓያት ናይ ተናዚሙ ለመጽአ ዐለ፣ ወሰሩ ዲብ ሸዐብ ኤረትርየ ርሳለት እግል ሓልፍ ለመጽአ ዐለ። ላኪን ናይ እሎም ክልኦት ነፈር ተናዚም አለቦም ወሐተ አለቦም። አነ መምክን ዲብ እለ ለፍርሰት እንደ ነፈዐኮ፣ ሹክረን እግል እበሎም ሐዜ። ፈእለ ዐለት ለናይ ሰእዮብ፣ መምክን። ተማም። ያኒ ተናዚም አለቦም እንደ ትብል አለቦም ሰአነት እግል ኢትግባእ ለአዳም ብዕድ ለተናዚም ብዲቡ ሰኒቱ እግል ልምሰል ተናዚም አለቦም በህለት ያኒ እብ ቁድረቶም ኖሶም ሸቁ በህለት። ምን አጅል ተናዚሞም እንዴ ይገብእ፣ ምን አጅል እርሳል ርሳላ፣ ያኒ ግለ ተናዚሞም እንዴ ይገብእ፣ ሐተ ምን ቦም አነ የምርኒ። ምን ርሳለት ሸዐብ ኤረትርያ እግል ለአብጽሖ ለህቶም፣ አዜ ለአክተሮም ወመቃበላት ለወዴና ምስሎም፣ ደዓያት ናይ እሊሆም ቱ፣ ናይለ እትጃሃቶም። አይወ፣ ናይለ ሓዛቦም ወናይለ አክተር፣ ያኒ ክኒ ወዴና ወክኒ ወዴና ወክኒ ግንውዴቱ አክተር፣ ያኒ ክኒ ገብእ። ላኪን እሎም ክልኦት ነፈር ርሳለት፣ ያኒ ተሕሊል ቱ፣ መሐልሊን ቶም ህቶም ሽቅሎም ቱ። ላኪን እግል ሰእዮብ ሐተ ዮምመ አብያም ኢኮን። ዳለ መጸናሁ፣ ቀድም ዐላ እስታዝ አቡ ሃሽም ወእስታዝ ዐሊ ህንዲ ክልኢቶም፣ ፈእግለ ምን ቀሰድኮ። ላ፣ ላ፣ ተማም። ወእንቱም ትግራይት ሰኒ ተአምሮ እንዴ ቤልኩም ለበለስኩሞም ዐለው፣ መሰለን፣ ክምሰል ገለ ልትሃገው ለልሐዞ፣ አነ ሐቴ ዶል ትግራይትከ ሐዋኒት ተ ቤልከኒ ከአቢ እግልዬ እትዘከር ቀደም ክልኤ ሰነት። ላ፣ ላ፣ ማሌሽ። አዜ ንሕና እስክ እብ ትግርኛ ለወዴነ ምስሎም ወእስክ እብ ዐረቢ ለወዴነ ምስሎም ህለው። ወዲባ ቃነት ለናይነ ወሶቅ ሀላ። ወትግራይት አክተር ነፈር ትግራይት ሳብር መ እንዴ ቤላ ለመጽአ ይንበልሱ ንሕነ። እንወዴ ምስሉ ለርሳለት ከፎ ለአበጽሐ በስ። ንሕነ ተውሲል ርሳለት ቱ እንዲኮ አህምየትነ እትለ ትግራይት ኢኮ ለአህመት፣ ለአህም ለናይነ ትግራይት ከፎ ተሃገያ፣ ላ ለሳበራያ፣ ኢሳበራያ፣ ትግራይት ዐድ ፍላን፣ ላ፣ ላ። ፈንሕነ ተውሲል ርሳለት ከፎ ነአበጽሐ ዲብ ሸዕብ ኤረትርያ ህታተ ለእሊ። ፈምን ትግራይት እስታዝ ከራር ህያቡ ለትገርም ትግራይት ኖሱ ርያም ይህሌናኒ፣ ፈሙምክን እላመ በስ እላ ግለ በላ። አዜ ሙህመት ተ ለሰኣል፣ እተ ናይ ከራር ህያቡ እግል እብለስ ላን ለሰኣልመ ፈቴኮ አነ ላን ንሚቱ ክመ ለዘከርኮ እተ ሰልፍ ሕነ ለንሐዚ ለህሌነ ሚ ትመስለከ ከራር አዜ አይ አዳም ረአዩ እግል ሀብ። ናይ ሉቀት ኢኮን ለምሽክለት። መምክን ለአዳም እንደ መጽአመ ከመር ክማ ዕምር ልብል ለዐለ ዝያድ ምን ለዐል ሰቡዕ ነፈር እብ ትግርኛ መቃበለት ለወደው ህለው ዲብ ሰእዮብ። ሐተ ዲብ ጀርመን ለገአት ናይ ብርጌድ ንሐመዱ ምስል ዓድል ለወደያ ለነፈር ናይ መስኡል ናይ ብርጌድ ንሐመዱ ቅስም ናይ ጀርመንመ እብ ትግርኛ ወደያ። ከሚቱ ለእሊ ለሐለን ለንሐዝዩ ለህሌና አግድ ሓጃ ሑር ሰሓፈት፣ ያኒ ሑር ሰሓፈት፣ ያኒ ኮሆ ኢንክሉድ እንወድዩ ዲብ እለ ናይና። ለአኑ መምክን ዲብ ኤረትርያ ለሀላ ለንዛም እንሸቅቡ ለዐልና ናይ ሑር ሰሓፈት ኢኮን። ሰሓፈትመ እግል ቲበሉ ኢትቀድርኒ። አዜ ዲብ እሊመ ፍላን ትግራይት ኢትቀድርኒ ከርሳለትከ እግል ተሓልፋ ሕነ ኢንሰምሕ እካን ለልብል አክለን አካን አለቡኒ ዲብ ራድዮ ሰእዮብ። አይ ነፈር ልምጸእ ለርሳለቱ እግል ሓልፈ ቀድር። ያኒ ሸርዕ ወቀዋኒን ዲብ ሰሓፈት እሊ፣ አነ ብዙሕ እሊ ይአምን እቡኒ ክም ወሃብ፣ ወዲበ ናይ ሰእዮብመ አይ ነፈር እንደ መጸ ረአዩ እግል ሀብ ቀድር። ሐተ ሕነ ለኢንሰምሕ እቡ በስ ለኢለትሓዘ ዕየር አው ሓጃት እንደ ይገብእ አው ሄነ እግለ ጠባዒ ናይለ ሸዐብ፣ ምስለ ሸዐብ ለኢገይስ ዕየር ብዕዳት ሓጃት ሕነ እሊ ብዙሕ ኢንሰምሕ እቡን። ላኪን ነፈር እንተ ትግራይትከ ሐዋኒት ተ ወእግል ትትሃገበ ኢትቀድርኒ ሰበት እሊ ኢንሰምሕ እካን ለልብል። ሕነ አነ ዲብ ራድዮ ሰእዮብ አካን ለቡ ተፍኪር ኢኮን፣ አስለንመ አለቡኒ። ላኪን ለሰኣል ናይከ ውጅህት ተ ወዋድሐት ተ። ተማም። እለ 2002፣ ያኒ 2018 ለቤልኩመ ለሰነት ለራድዮ ሰእዮብ አንበትኩም እተ። እለ ሰነት እለ ክለ ዘከረ ለአዳም ደንግጽ፣ እለ ኢሰያስ ወአቢ አሕመድ ምስል ለገሰው ዲበ ወእትፋቅ ወዴነ እንዴ ቤለው፣ ሙፍታሕ ናይ ኤሪትርያ ሀይበከ ህሌኮ ወእንተ ከላስ ሐቆለ መስኡልነ እግል ትግባእ ቱ ወክም ምራድከ ትገይስ ዲብ ኤሪትርያ ምን ሕዱድ ዲብ ሕዱድ ልሰአለከ አለቡ ለበሀለከ አለቡ። ወእስክ በሐርመ ምን ተሐዘ ትገይስ ክልኢተን ዐሰብ ወባጽዕ ቤለዩ። ወለአዳም መረ ጠብዓን ፈርሀ ምነ ሰነት ለሀ ሐምስ ሰነት ብዲቡ ሸዐብ ኤሪትርያ ከዘ እለ ኤሪትርያ ያኒ ጌሰት ለልብል። አዜ ያኒ አድሐ ጸዕደ አቢ አሕመድ እንደ መጽአ፣ በሐር ሐዘ ህሌኮ ወመዋኒእ ሐዘ ህሌኮ ልብለነ ሀላ። ከኢሰያስ ኩለ ሀይብከ ህሌኮ እንደ ልብለ ዐለ እግልሚ ተ አዜ በሐር ሐዘ ህሌኮ ልብል ዲብ ሚ በአሰው ወሚ ሀለ ፍንጌሆም እንደ ቤለ ለአዳም ሹቁል ሀላ። 2018 እንደ ተአንብቶ እንቱም እሊ መራሕል ለአዜ መጽእ ህለ፣ ያኒ መጽእ መስለኩም ዐለ? ያኒ እለ ሌናሁ መሻክል ናይ ኢትዮጵያ ለአያም ኤሪትርያ ወኢትዮጵያ ተዓሬነ ልብሎ ዐለው። ወአዜ ሐቆ ሐምስ ሰነት ሄኒ ፈረትክ ገብአው ጠብዓን ወአቢ አሕመድ ማይ ሐዘ ህሌኮ፣ ሐዘ ህሌኮ ልብል ሀለ። እንደ ተአንብቶ 2018 ለአውዳዕ ናይ ኤሪትርያ ወኢትዮጵያ ሐዲስ ዐለ ጠብዓን ናይለ ሰላም። እለ አዜ ለእንርእዩ ህሌነ መሻክል ናይ አቢ አሕመድ ለልቡለ ህለው፣ ያኒ፣ ሕነ አዜ ፍንጌሆም ክልኢቶም ሚ ሀለ ኢነአምር፣ ላኪን አቢ አሕመድ ልብለነ ሀለ በሐር ሐዘ ህሌኮ። ወሕነ እንብለ ህሌነ ኢሰያስ ኤሪትርያ ሀብኮከ እንደ ልብለ አዜ እግልሚ በሐር ሌጠ ሐዘ ህለ ለልብል ለአዳም ሀለ። እንቱም እንደ ተአንብቶ፣ እተ ሙስተቅበል ናይ ሐቆ ሐምስ ሰነት አው እተ ሰኖታት ለመጽእ፣ ክምሰል እሊ ዝሩፍ እግል ልምጸእ ቱ ፍንጌ ኤሪትርያ ወኢትዮጵያ ለልብል፣ ያኒ፣ እመት ዐለ እግልኩም? ወላሂ፣ መምክን፣ አነ ዲብለ እግል እትሃገ ለሐዜ፣ አወል መውዱዕ ናይ ኤረትርያ መጅሁል ቱ፣ ብሰራሐ ያኒ። ፈነሕና ክእኒ እግል ልሕሰል ቱ፣ አዜ መምክን፣ ያኒ ብዘሕ ለዐለ፣ በስ ሕነ ሚ ወዴና ለወቅት ህታትመ እግልነ አሀም ሓጀት እግልነ። ሕነ፣ እተ ወቅት ለህይ፣ ውሱቅ ሀላ በርናምጃትነ፣ እግል እለ መስአለት እለ ፍንቲት እግለ፣ እንተ እግል ትምርሐና ቱ ለትብል መስአለት፣ ብዙሕ ሸቄነ ዲበ፣ ወአዳም ግረ እለ ዛት ሚ እግል ልሕሰል ቱ፣ ለእኖ መምክን ለፈሪግ ናይለ ድወል ለብዕድ ዲክታቶርያት፣ ብዘሕ ድወል ዲቡ ለሀሌ፣ ለዲብነ ለሀላ ሓለት መጅነን ቱ። ፈሽወየ ዲብ እለ እንተ ክኒ እግል ልውዴ ቱ፣ ሐተ እግለ መሐልሊን ዶል-ዶል እሉ፣ ያኒ፣ እትጃህ፣ ሙሽ ግና ለዓድይን፣ እግለ መሐልሊን ዛቱ እትጃህ ቅውዮም ሀላ። ፈህቶም እሊ ሓለት መጅነን ቱ፣ ንሕነ አዜ ማለ ሚ ልብለ ዐለው፣ ዮም ሚ ልብለ ዐለው፣ ሕነ ላኪን ለወቅት ለይ ሚ ሸቄነ። ህታተ ለግነ አሀም ሓጀት ፍንቲት እተ በርናምጃትነ ክልኦት በርናምጅ ዐለው ግነ ዎሮት ለሞዳይ ሚቱ አክባሩ ልብል ዲቡ፣ ብዞሕ በርናምጃት ብዛት እስታዝ ደሳለ በረከት ለከትበዩ ወለዘዐሰዮብ፣ ዘዐሰዮብ ጠብዓን ተዕሊቅ ሲያሲ ናይለ እዛዐት ተ። ፈዲብ እለን ሕነ ብዞሕ በርናምጃት ሸቄነ። እትሊ ወቅት እሊ ዮም ኤረትርያ፣ እስክ ሐርብ እትጅህ ህሌት መስል፣ ንሕነ አዜመ ተሐዲ ብዕድ ዲቡ ግንእቴ ቱ። እሊ ሐርብ እሊ እግል ሸዐብ ኤረትርያ ደማር ናዩ ክምቱ፣ እግል ሸዐብ ኤረትርያ ርሳለት እግል ነሓልፍ ቱ። ሸዐብ ኤረትርያ አምር ምንመ ሀላ፣ ንሕነ ዋጅብነ ርሳለት ቱ። ከርሳለት እግል ነሓልፍ ቱ እትሊ ወቅት እሊ፣ ንሕነ ህቱ ቱ ልታኬነ ለሀላ። ዮመተ አስክ ማለ ማለ ምን ሳሕል ኩለ ለዲብ ዐድ ራፍዓም ለዐለው ኩሎም ዐሰብ ሐልፋም ህለ። ፈንሕነ እግለ ለመሰለትለ ከፎ ንትሐደያ። ለዲብ ትግራይ ሞተው አየ ህለው ለልብል ሰኣል ዐቢ ትቀደሜነ ሀላ፣ ወእሎም እግልሚ መይቶ ህለው? በስ ህቱ ተ እዘ ሕነ ግና ክም ተሐዲ ቀደሜነ ለሀላ፣ ወእሊ ከፎ እንሸቂ ዲቡ ቱ ለህግየ ዲብ ኢኮን፣ ሓለት መጅነንተ ለዲበ እንነብር ህሌነ። ያኒ ቃኢድ መጅኑን ሐቆ ጸብጤከ መክኒ ቱ አኪለን ማለ ለቤላ ፈጅር ለኢደግመ። ፈንሕነ እተ ሽቁል እሊ ሸቄነ ለተአክተር እግል ንትሃገ እንቀድር ዲብ ኢኮን፣ ዲበ ለወቅት ለኢተወቀዐትነ ክነ ዐላ ወክነ ዐላ እግል ኒበል ኢንቀድርኒ፣ ለአኑ ለሓለት ክኒ ተ ጠብዓን። ወንሕናመ ሄኒ እሊ ሽቁል እሊ ሽቁለ መሐልሊን አክተር ቱ ያኒ። ፈአነ ሙምክን እለ እግል እበል እተሐዜ እግለ መስአለት። ሰኒ፣ ሰኒ፣ ወሃብ ትወስክ ዲበ ተሐዜ እለ ዑመር ለቤለያ። አይዋ፣ ሚ ትመስለካ ከራር? ለዶል ፈቅዱ ዐነ፣ ያኒ፣ ለትፈናተው መሐልሊን እንደ ዐዘምነ መቃበለት ለእንወዴ ዲቡ ለዐልነ አውቃት ዐለ። መምክን አነ ፈቅዱ ዐለ ህንድ ለልትሃገይ ዐለ ንቃጥ ዐለ ብዙሕ አውቃት። መምክን እሊ አቢይ አሕመድ ወኢሰያስ ወዱ ለህለው ናይ ሰላም ዲብ ሙስተቅበል እግል ንርአዩ እንቀድር። አዜ አጊድ ተሕሊል አው ሄነ እብ አጊድ እሊ እግል ጌማም እግል ነህይብ እቡ እንቀድር ለልብል አፍካር መጽአ። ሐር ለሐርብ ክም መጽአ ላኪን፣ ለሰላም ዲብ ዋቅዕ ክም ኢኮን አው ህዬ ለሰላምመ እግል ትጃህ ናይ ክልኦት ሸዐብ ለለወክል ክም ኢኮን፣ ብዙሕ አዳም እተ ሬድዮ ሰእዮብ እንደ ዐዘምነ ለንትሃገ፣ እለ ዐለ መዋድዕ ዐለ። ከእተ ወቅት ለሀይ ላኪን፣ እሊ ክእኒ እግል ሕሰል ቱ፣ አው ሄኒ አቢይ ክእኒ እግል ኢበል ቱ ለልብል፣ ኢፈቅድኒ፣ ይዘክሩን፣ ላኪን መምክን ለናይ ዐሊ ህንዲ ላኪን ፈቅዳ። አይዋ፣ አይዋ፣ ዐሊ ህንዲ ፍዕለን፣ አይዋ፣ ናስ መረ ሙታብዕ ቱ ዐሊ ህንዲ ወሑና ዐብዱረሕማን ሰዒድ። እስከ፣ ያኒ ለሱኣል ለሀለ እግልዬ አዜ፣ እለ ሐቆ ሐምስ ሰነት ናይ ራድዮ ሰእዮብ፣ እለ መርሐለት ለባጽሓመ ህሌኩም፣ ያኒ፣ ራድያም እበ እንቱም፣ ያኒ፣ ዐደድ ዐቅምነ ሸቄነ ወግሩም ሀሌነ ወአፎ እለ ዝያደ እግል ንሽቄ ቱ ወዝያደ አዳም እግል ነምጽእ ቱ ወዝያደ እግል ነዕቤ ቱ ለልብል ሰእዮብ ብኩም? አነ መምክን፣ ዲብ እለ፣ ቀደመ ተሐድያት ዐለ እግልነ። ሙምክን፣ እተ ተሐድያት ናይ ሰእዮብ ዶል እንርኤ፣ ውሃብ ዲብ ሱዳን ዐለ፣ ወሱዳን እብ መዛሀራት፣ እሊ ትጋበት ዐለት፣ ጠብዓን፣ ትዕበት ዐለት። ፈሰእዮብ ቀደም አዜ ሚ እግል ንውዴ ቱ፣ ወሕነ እቅትናዓም እብ ሕነ ሌጠ ሚ ተሐድያት ሳድፍ ዐለ አመሮት ምህም መስል ዲብ እግላ መተንስያይ አው እግላ ምታብዕ ናይላ በርናምጅ። አወል ሰእዮብ ዶል አንበተት፣ ብዝሓም፣ ያኒ፣ ክመ ብዲር እቤለ ብዝሓም፣ ያኒ፣ ሽወያ፣ አሽመአዘው ምነ ኢፈተዋኒ። ብሰራሐ፣ ያኒ። ኢፈተዋ ዑመር፣ እግል ሚ ኢፈተዋ ዑመር? መሰለን፣ ሚ መስለከ፣ ያኒ፣ ለኢፈተዋ፣ እንደ መጽአከ ወለት ወላሂ ለአሙር ብዙሕ ቱ። ላኪን፣ አክተር መራት ትግራይት ዶል መጽእ፣ አመት ህሌት ምስለ ዐረቢ ለአጃጉረ፣ ክመ ዐረቢ እግል ትጃገር አው ምስሉ እግል ትሳነን አውመ እግሉ እግል ትቅለብ ማጠት ለህሌት ለመስሎም ብዝሓም ህለው። ወእሊ ለዋቅዕ ለናይ ትግራይት ወዋቅዕ ለናይ ዐረቢ ለኢለአምሮቶም። መሰለት መሰለት ተዕሊም ኢኮኒ፣ መሰለት መሰለት ፈሀም ተ። ፈሰእዮብ አወል እብሊ እትጃህ እሊ እሊ ሐርብ እለ አንበታየ ሐቴ፣ አስክ ዶል አንበትነ፣ ንሕነ እስቡዕ እንዴ ይእንወዴ፣ ዓም አወል ዮም 16 ዶል አንበትነ፣ ዮም 18 ርሳለት መጸት፣ ምነ ናሽጢን ሕነ ለልብሎ፣ ወአስክ፣ ያኒ እብ ስሜትነ ራምቆ ህሌኩም። ሕነ ዲብ ሰእዮብ አስክ እለ ሰንቲም ክቡታም ይሕነ ምን አይ ነፈር። ሐተ ለመነዘመት ምጅተማዕ መደኒ ልእሱሳመ ህሌነ፣ ያኒ ሐተ አለባኒ። ፈብጉሳም ላይ ህሌነ ወሐተ ሻቅየት ይህሌትኒ። ወእሊ ህኒ እብ ናይና፣ ያኒ፣ እግል ይዐሬናኒ። ፈሐተ እሊቱ፣ እስክ እሊ ደረጅ ባጽሐ ዲበ፣ እለ ለሐቴተ። ፈሰእዮብ ተሐደ ዐለ ሱዳን፣ ወሃብ ዲብ ሱዳን ዐለ፣ ወአነ ምን ሱዳን አልቃሂረ መጽአኮ፣ ወአልቃሂረ፣ ሐተ እግል ከርቱም ተ። ፈዲብ እሊ ተሐደ ዐለ እግልነ። ዶል ዶል ለበርናምጅ ሸበከት ገጥዕ ምኑ ወሃብ መረ ልትዕብ ዐለ። ሕነ ምስሉ እንትዕብ፣ ለበርናምጅ እግል ልትቀደም ቱ እግል ልትቀደም ኢኮን፣ ያኒ እሊ ትገብእ። ፊ ነሃየ መራት ያኒ ሳዐ 1፣ ሳዐ 2፣ ሳዐ 3 ትከልስ። ፈጅር ጅምዐት ቱ ዲብ እምብል ያኒ። ፈእሊ ተሐድያት ዐለ እግልነ መምክን አክተር ያኒ ወሃብ ዲብ እለ፣ ተውዴሕ ለህይብ መራት ለነየት ዐዲል ምን ሱዳን ቤደ ዐለት። ወህቱ፣ ለሸባብ እሎም ለነኣይሽ ጠብዓን ብልመናሰበ፣ ዲበ ተክኒክ ወዲበ ኔት ወዲበ እሊ መረ ጥውራም ቶም። ፈወሃብ ብዕድ ሓጃት እንደ አስተክደመ ለበርናምጅ ክምሰል ለሐልፍ ወደ ዐለ። መምክን ኖስ አክተር ወተውዴሕ ለህይብ ለዲብ ሱዳን ሳድፈነ ለዐለ እብ ፍንቲት ለምን ሱዳን፣ ያኒ ግለ በርናምጅ እነ ግለ ትሳሕ፣ ህቱት ለኤዲት ወደ ግና ለዐለ፣ አውመ ህቱት ለምንታጅ ወድዩ። ፈአክተር የምክን ወሃብ፣ ተውዴሕ ለህይብ ዲበ። ዲብ ወሃብ እንዴ እንገይስ፣ ዑመር፣ ሱኣል ብየ እግልከ፣ የምክን ለተሐድያት ለቤልካሁ ሱኣል ብዕድ እግል ለአምጽእ ቱ። ለጅግረ ፍንገ ትግራይት ወዐረቢ ከፎ ገይስ ሀላ? ያኒ ዐረቢ መሰለን ግልሚ ምን ትግራይት ፈሪ። ወላሂ ያ ኡስታዝ፣ እለ ሓጀት ማዕሩፈት ተ። ለትግራይት ሐኮ ልብል ለአዳም እግለ ዐረቢ እንደ ደመርና፣ ተ ትግራይት ሌጠ እግል ክኒተ ለሀደፍ ናይላ ክምሰሉ ልፍሁመ። እግል ሚ ቱ እለ አስለን ዲብ እንሰር ዲብ ዳክል፣ ዲብ ካርጅ ለትወለደት ኢኮን። ሐተ ዲብ ዳክል ኤረትርያ ዐለት። ትግራይት ያኒ ዲብ ኤረትርያ ሰዕ ቆምየት ህለየ። ትግራይት ዶል ትትበህል ላኪን ክመ ምስል ዐረቢ ትሳነን ህሌት ወክለ ግለ ዐረቢ እግሉ መጦሩ ጋብአት ህሌት ወናዩ ነስእ ህሌት ክምሰለ አውሃም ቦም። ፈእላተ ለመሰለት ለህሌ። እሊ ወሀም እሊ ትግራይት ምስተምዕ በ፣ ምጅተማዕ በ፣ አስኩ ለትወጀሀት። እለ ልፍሁመ ምን ይህለውኒ። ሐተ ዲብ ሶሻል ሜድያ ትርእዮም ብዞሕ መሻክል ሀላ። ዮም ትግራይት ፍንጌ ዐረቢ ወትግርኛ ጭቅጥት ዲብ እንተ ትነብር ህሌት። ምስተምዒነ ብዝሓም ዲብ እንቶም፣ እትሊ ደረጀት እሊ ባጽሐት ህሌት። ፈሕነ መምክን እግልሚ ለአጃጉረ፣ ያኒ፣ አነ ይአምርኒ። ላኪን ህቶም አክተሮም እላተ ለምሽክለቶም። ትግራይት ሐቆ ትመጽእ ወዐረቢ ሄሉ፣ እግልሚ ዐረቢ ኢወዴኩም። ዐረቢ እንቱም ውደው። ሕነ ለቀደርናሀ እላተ። አስክ ክም ለቤላውነ ህለው። እንቱም ዐረቢ እንቱም ደው እምብሎም። ህቶም ወዱ ህለው። አነ ቅየም አሸዐብ ኤረትሪ፣ ቅየም ሸዐብ ኤረትርያ፣ ነባሪ ሸዐብ ኤረትርያ እግል እብሐስ ክም ግስኮ ዲብ እንቱ፣ ዲብ ኔት እስያስ አፈወርቂ ፋግረ ዲብዬ። እሎም ለክን ልብሎ ህለው፣ ቅየም ናይ ሸዐብ ኤረትርያ እግል ልክተቦ ቃድራም ይህለው። እንተ በስ በሐስ። እለ ቲ ኢወዱ። ዲብከ እንደ አቅበለው እንተ እግልሚ ዐረቢ ወዴከ ልብሉከ፣ እግልሚ ደርሰ ዐለው በገ። እለ ቲ ኢወዱ። ቅየም ሸዕብ ኤረትሪ ክተብ፣ እስያስ አፈወርቂ ፈግር ዲብከ። ነባሪ ሸዕብ ኤረትርያ። ፈለመሰለት እላ ተ፣ መሰለት ያኒ፣ ከፎተ ዛት አነ ይአምራኒ፣ በስ ላኪን እት ክን ውሀም ለዓይሾ ህለው። ወዐረቢ ከፎ ህሌት መስለከ ዑመር? ከደ ዲብ አቢብ ጸንዐኒ ለላኪን ደሐን እንደ ሳመሐኒ፣ ወሃብ እንደ ሳመሐኒ። አቢብ ለዐረቢ ሄኒ ከፎ ትርእየ ህሌከ እንተ? እንተ ለእቡ ሰአለከ ህሌኮ፣ እበ ትግረይት ወናይ ዐረቢ ሰበት ብዙሕ ወህግየ መጽአከ ዐለ ወዐረቢ ያኒ ጨቁጠ ህሌኩም ወእግለ ቀትለ ህሌኩም እት አካን ዐረቢ ትግረይት ተመጽእ ህሌኩም ልብሉኩም ዐለው። ለዐረቢ ሄኒ ከፎ ትርእየ ህሌከ? እንተ እግለ ርሕከ ለዐረቢ ሙርታሕ እግሉ ህሌከ፣ ካፊቱ ሰኒ ገይስ ሀለ ትብል? ሆይ ከትቦ ቤልከ ገብል ሽወየ፣ ያኒ ናይ እስያስ አፈወርቂ ዐክስ ወላ፣ ዐክስ ወላሂ፣ ወላሂ፣ ሱረት ናይ እስያስ መጽአተከ ወደንገጽከ ቤልከ፣ ያኒ ምግል ልክተቦ ለትሐዜ መሰለን ሱረት ናይ ብዕድ ትምጽአና አው እለ ለእግልከ ለሳደፈት እግል ኢትሳደፎ ግላተ። ወላሂ እግለ ተዐለመው ሐቴ ኢወደው እቡኒ። እስለን ሐቴ ኢወደው እቡኒ። ወአነ አዜ መምክን ዲብ እሊ ብዞሕ እግል ያኒ እግል እትሃገ እቡ ይሐዜኒ። በስ ላኪን ለሰበብ ሐተ ያኒ ዲብ ኤረትርያ ተእሲር ሀለ እላ ምን ገብእ ለዐረቢ አክተር ያኒ ቀደምለ ንዛም ለሓክም ሀለ ንሕነ መስኡልየት እንረፌዕ። ኢሸቀው እባኒ። ተማም። ከላስ ዑመር፣ አነ አዜ እጃበትከ በጽሐተኒ። ሹክረን። ወሃብ ዲብከ እግል አቅብል ላመ ዘመን ሽወየ ነስአና ሀላ። ወሃብ፣ ምግት ይበል ተሐዘ እትለ ለዘን ብሎ ዐልነ። ወላሂ ሚ ትመስለካ ከራር፣ ዲብል መስአለት ናይ ሉቃት ሐቆ መጽአና፣ ጠብዓን ዐረቢ ሉቀት ዐለምየት ተ። ላኪን ዲብ ትግራይት እንደ ትትሃገ ላኪን ሀመ ለሸዐብ ናይ ኤረትርያ እሊ ኩሉ ትግረ ልትሃገ፣ እብ ትግረ ለልትሃገ ሸዐብ ኩሉ 100 ምን 100 ዐረቢ ሰምዕ አው ሄነ ዐረቢ ልትሃገ ገቲበል ኢትቀድርኒ። አዜ ልትፈናተ ህቱ፣ ለአኑ ትግራይት ቆምየት ተ፣ ትግራይት ዓዳት ተ ወትግራይት ሕሽመት ተ እግለ ሸዐብ ወናዩ ተ። አማ ዐረቢ ላኪን ዐለምየት ተ፣ አዳም ኩሉ ለልትሃገ እባ ተ፣ ወናየ እሊ በ፣ ናየ ቀዋኒንመ በ። እሎም አንፋር ላኪን እግልሚ ለትግራይት እንደ አዘምኩም እብ ዐረቢ ውደው ለልብል፣ አነ ብዙሕ ኢትከበቱኒ፣ ከም እሊመ ኢኮን፣ ለአኑ ትግራይት ናየ ሕሽመት በ፣ ናየ እሊመ፣ ናየ ቀዋኒንመ ብተ። ሰበት እሊ ህቶም እግል ሊደው ቀድሮ፣ ምሽክለት አለቦምኒ። ያኒ አነ ብዙሕ እሊ አለብዬኒ ዲብ ዐረቢ፣ ብዙሕ ብዕድ ለለአብዩ ሓጃት አለብዬኒ ዲብ ዐረቢ። ላኪን ለእብ ዐረቢ እግል ሊደ ለቀድር ሊደ። ላኪን አማ ለትግራይት እንደ ጨቀጥኩም ዲብ ዐረቢ እሊ ውደወ ለልብል ላኪን፣ ያኒ ክቡት ኢኮን ክም ረአይ ዛቱ። እንተ ሐቴ ለናይከ ሕሽመት፣ ናይከ ህግየ፣ ናይከ ዓዳትመ አውለውየት እግል ተሀቡ ብከ። ሰበት እሊ፣ እንተ ለትመልኩ ሉቀት፣ እንተ ለትመልኩ ሕሽመት፣ እንተ ለትመልኩ ዓዳት ናየ ለትብሉ እቡ እግል ትሽቄ አውለውየት እግል ተሀቡ ብከ አወል ሓጀት። ዐረቢ ለልትሃገው አንፋር ብተ። ሑዳም ኢኮን ዲብ እድንያ እብ ዐረቢ ለልትሃገው አው ሄኒ እብ ዐረቢ አክባሮም መዋድዖም ለሸቡ። አመ ላኪን እንተ ያኒ ብዙሕ ሸዐብ እብ ዐረብ ልትሃገ አው ሄኒ እብ ዐረብ መዋድዑ ጠልቅ እንደ ቤልካመ ለናይከ ሉቀት ናይከ ህግያመ ብዙሕ ግቲደ ያነ ብዙሕ ክቡት ኢኮን ክም ረአይ። ላኪን ግትሽቀ ሐቆ ሐዜከ ሕርቱ ግትሽቀ እቡ ትቀድር። አይወ፣ ረአይ ናይ አዳም ላኪን እሊ ግቲደዩ ብዙሕ አነ ተማም፣ እስከ ተ ሰኣል እግል አቅብል፣ አይወ፣ ተ ሰኣል እግል አቅብል። እብለ ለሐምስ ሰነት ለጌስኩም አዜ ራድያም እንቱም ወቀደም ግቲግሶ ክልኤ መትነያት ብኩም፣ ክልኤ ያኒ ሰእዮብ ብኩም ዝያደ ምነ ናይ ሐምስ ሰነት ለወዴኩም ዝያደ እግል ትሽቀው ወክልኤ በስ ሀለ እግልኩም አዜ ምነ ለሐልፈ ለሔሰ ግቲደው። ሐቢብ። ወላሂ ንሕነ በርናምጅና ጠብዓን ሰእዮብ እሊ ለሀለ ዐለ በርናምጃት መዋዲዕ በ ጠብዓን ዲበ ምጅተማዕ ተእሲር ለቡ አው ምን ምጅተማዕ መቅቡል ለገብአ፣ መሰለን እሊ በርናምጅ መስኡል ምን ቱ ለልብል፣ እሊ በርናምጅ ጠብዓን ለምጅተማዕ ኤረትርየ እግሉ ለጸልአት ለህሌት ዲቡ፣ እግለ ምንመ ለሐክክ ለመአስል እቡ ለሐልፍ ሀላ፣ እግሉ ሰበት ለአፈቅዱ ወተእሪክ ዱንቱ ሰበት ልሰጀል ሀላ፣ እሊ በርናምጅ ንሕና እግል ንዋስሉ ቱ። ብዕድ ለበርናምጅ አና ለሲያሲ ቱ። እሊ በርናምጅ እሊ መስኡል ምን ቱ ልብል፣ ንሕና ለመስኡል ምን ክም ቱ አምራም ህሌና፣ በስ ላኪን ዕንዋን ናይለ በርናምጅና ክኒ ቱ። ምን ቱ ለእለ ኩለ ያኒ ዑለማነ ሳጀና፣ ሲያሲኒነ ሳጀና፣ ሸባብነ ለአፍና ወኩሉ ወኩሉ ማ የልዘም። ፈንሕና ያኒ ለበርናምጅ እሳአት ዲብ እንቱ እግል ልንበር ኢንሐዜኒ፣ ሰእዮብ ናያ ቃነት ትውዴ ንተምኔ፣ ላኪን ምስል ምን? ክመ እብለካተ ህሌኮ። አዜ ዮመቴ ብዝሕ ተሐድያት ብና፣ ወእሊ ኩሉ ምን ገብአቱ ሄነ ዶል ተከ አስክ አካን ሐቴ እንስኤ ወቤት እስስት አስከ እንደ ግስና ናይ ርሕናመ ወወዴነ፣ ላኪን በርዱ ላመ ናይናተ ለርሳለትነ ተአመጽእ እበ ህሌነ፣ ፈአክተር ምን እሊ ሕነ አዜ በርናምጅ አለብናኒ። እሊ በርናምጅ እሊ እግል ዲቡ ነሓፍዝ ወያኒ እበ ለሀላ ያኒ ኩለን ለበርናምጃት ለህላያ እግል ንዙማም ሕነ፣ ኩለን ክመ ህላያ እግል ልጊሰ ያኒ ህቱት ለስታት ለናይና ለሀላ እስክ እላ ወሐቆ ያኒ በተጠውር መጸ ምን ገብእ ንርያ። ተማም፣ ረቢ ዓፍየት ለሀብ። ወሃብ መገት ትወስክ ተሐዜ። ወላሂ አና ዲብል ሐምስ ሰነት ለጌስናሁ አክተር ምኑመ እግል ንሽቀ እንቀድር፣ ለአን ለመዓወነት ሐቆ ህሌት ለአዳመ ምስልከ እተ መሻረከት ሐቆ ሻረከት ተ እሊ፣ ምን ለዐል እሊ እግል ንጊስ እንቀድር ለልብል ጌማም ብዬ። ሐተ ለመሻረከት ናይ አዳም ሕድት ዲብነ ህሌት፣ መውዱዕ ብነ ዲብ ኤሪሳት፣ ጅምዐት ጅምዐት ለንጠልቁ ናይ ሐተ ሰዓት እምበሌሁመ አክባር ብነ ዲብ ሳምን አርበዕ አምዕል ቱ ወለ ሰለስ አምዕል ለንጠልቁ በህለት ቱ። ወእሊ እግል ትርአየ ሐቆ ሐዜከ እብ ሑዳም አዳም ቱ ለልትገያስ ለሀለ። እብ ሑዳም ዲብ እሊ ዲብ ሰእዮብ ለህለው ምን መቅደረቶም ወለዐልቶም ከትቦ መዋድዕ ሸቁ፣ እንታጅ ወዱ ወእሊ ወዱ ለህለው በህለት ቱ። እሊ ሐቆ ረኤካሁ ላኪን፣ ለአንፋር ሐቆ በጽሐው፣ መዓወነት መሻረከት ናይ አዳም ዲብ ራድዮ ሰእዮብ ሐቆ ዐቢት፣ ለሐተ ለአዳም አና ለሰእዮብ ናዬ ተ እንዴ ቤለ ረአዩ፣ አው ሄነ ተፍኪሩ እግል ሀብ ዲብ ሰእዮብ ለለመጽእ ሑድ ቱ። እሊመ አዜ፣ ያኒ፣ እሊ እግል ኢደዩ ብት ለአዳም ናዩ ተ፣ ሰእዮብ ናዬ ተ እንዴ ቤለ አዳም ተፍኪሩ፣ መዋድዑ፣ አይ ሓጃት መሻረከቱ እግል ለአውስዕ ብት እተ ራድዮ። እሊ ሐቆ ወዴነ ለአን መሻረከት ሐቆ በጽሐት፣ ሰእዮብ ትዕበ ትቀድር፣ መዋድዕመ እምትዳድ ናዩ ምን ለዐል እሊመ እግል ጊስ ቀድር። አነ አዜ ለተፍኪር ናይ ሚ ቱ መስለካ ከራር፣ ሰእዮብ ዲብ እሊ ሐምስ ሰነት እሊ፣ መሻረከት ናይ አዳም አው ሄኒ ዕዱ ናይ አዳም ሐቆ በዝሐ ዲበ፣ እምትዳድ ናየ ምን ለዐል እለን ዲብ አዜ ለህለያመ እግል ቲጊስ ቀድር። ናየ ሙአሰሰት እንዴ ወዴትመ እት ቀበት ዐድ ናየ ለትመልኩ ቻነል እግል ቲዴመ ትቀድር። እሊ ላኪን ሚ ቱ፣ ሐቴ ለመሻረከት ናይ አዳም እግል ብዛሕ ብቱ፣ እብ ኩሉ እትጅሃት በህለት። ተማም። ያኒ አዜ ናይ አክር ሰኣል ለአሰአለኩም ቱ እግል ክልኢትኩም፣ እንቱም ጠብዐን ክልኢትኩም ኦሮባ አትያም ህሌኩም ወሰናይ ደሐን መጽአኩም። የምክን ኦሮትኩም አዜ ቅሩብ አቲ ህለ። ያኒ እህትማማትኩም ሚ መስል? ያኒ መሰለን ዑመር፣ እንተ ዲብ ሚ እህትማማት ብከ አዜ ዲብ ኦሮባ ማጽእ ህሌከ? ሽዕር ከትብ፣ ከትብ፣ ኩረት ትተልሄ፣ ሚ ትወዴ፣ ወሃብ እንተ ሚ እህትማማት ብከ? ምስላ እግላ በርናምጃት ለሰእዮብ ለትወድዎ ለአዳም ዝያድ እግል ልትአመር ምስልኩም እንቱም ሸባብ እንቱም ሚ ትወዱ ህሌኩም እትሊ ወቅት እሊ፣ ያኒ ዓመተን ነሻጥኩም ለዲብላ ወስድት የምክን ርሔት አዜ ዐድኩም ባጽሓም ህሌኩም አካን ለዲበ ትነብሮ። ሚ ቱ ለእህትማማት ናይኩም አዜ እትሊ ወቅት እሊ? ተሃገ ዑመር። ዲብካ ተ። እህትማም ወላሂ ብዙሕ ቱ ለእህትማም ከራር። ለአኑ በዝሐከ ሐት ሐተ መረት ምግል ኢተቀድር አነ እንደ ቤልከ። ወላሂ አወል ሓጀት ለእህትማም ለነሀይቦ አነ አዜ ዲብ ድራሰት ለህሌኮ፣ ለድራሰትመ ዲበ ለትወቀለት ሓጀት እግል አብጽሐ ቀድር። ለአኑ ናይ ሰሓፈት ድራሰት ሰበት ዐለት ዲቤ ዲብ ኤረትርያ፣ እላመ እግል ጠውረ ብዙሕ እሊ ንየት ብዬ። ሐዜመ ለለአንበትኩ አሽቃላትመ ሀለ። ምስለ ትፈናተ እትጅሃት ዲብ እሊ አነ ለህሌኮ ዲቡ ዐድ በህለት ዲብ ነርዌጅ ህለያ ሙነዝማት ምስለን እንደ ሻረኮ፣ ያኒ ኮሆ እሊ ቅድረት ናየ እብ እትጃህ ናይ ተዕሊም እግል አጠውሩ ለልብል አፍካር አው ህዬ ስታት ብዬ በህለት ቱ። ወእንሻአላህ እትዐወት እቡ። እት መጥመጦር ህዬ ዐቦት ናይ ሬድዮ ሰእዮብ። ሰእዮብ ኮሆ እግል ትዕቤ ወምግል ኢተቀድር ዲብ ሰእዮብ ለልብል ወሚ ሐዳይስ በርናመጃት ግንአተ እንቀድር ዲብ ሰእዮብ ለልብል ኩሉ ዶል ክም ተፍኪርመ መጸኒ፣ መራትመ ምስል ዑመር ምስል ደሳሌመ ሰበት እሊ ተሃገ። ወእሊመ ክም እህትማም ክም ነሻጣት ናየ እንደ ጸበጥኩ መጦርለ ናየ ድራሰት እሊመ መጥመጦር እንደ ጸበጥኩ ገይስ ህሌኮ እትሊ ወቅት እሊ በህለት። ተማም። ዑመር? ጠብዓን ዲብ እሊ ምድር ሐቆ ትመጽእ፣ ብዛት ዲብ እለን እስካንዲኒቭያ ሐቆ ትመጽእ፣ ስዌድ ወነርዌጅ ወእሊታት፣ ጠብዓን አወል ሉቀት ትትዐለም ላዝም። ክል ምነ አውለውያት ቱ ጠብዓን ለሀላ። አዜ ስዌድየት እንደርስ ህሌነ። አነ ዲቡ ደርስ ህሌኮ፣ ወብዕድመ በርናምጃት ናይ ተዕሊም ሀላ እግልዬ፣ እንሻአላህ። ብዕድ አነ ክትብ ጻብጥ ህሌኮ፣ እብ ትግራይት ከትብ ህሌኮ፣ መሽሩዕ ጽቡጥ ለሀላቱ። ክልኦት ክታብ ህለው እሎም ጻብጥ ህሌኮ። ክታብ ሱዳን አነ ለከተብኩሁ ሀላ፣ ህቱመ እግል ልጠባዕ ቱ፣ በርናምጅ ሀላ። እሊ ቱ አዜ ለሀላ ወክመ ወሃብ ቤላያ ለዐቦት ለናይ ሰእዮብ ምነ አውለውያትና ተ። አዜ ንሕና ክመ ቴልካሀ፣ አርድ ሰላም በጽሐነ፣ ረቢ እት ዐድና ብለሰነ እምብል። ላኪን እንሰር ለጥሙሓት ብዙሕ ቱ። አክር መሐጠት ክሩያም ህሌነ። ዲብለ አክር መሐጠት አስክመ እቅባለት ነሐስብ። እት ቀደሜነ ብዙሕ ተሐዲ ሀላ፣ ወቅርበት ተሐዲ ተ። ቁርበት ምነ ምን ዶል ለምን ዐድከ ትትበገሰ፣ ያኒ ሓምለት እግል እኪት እንዴ ቴልከ እግል ትፈክር አለብከ፣ ሐተ ሓምለትመ ምን ትከይድ፣ ፈቀደሜነ ተሐዲ ዮም አለበ ሀላ። ምነ አውለውያትና ተዕሊም፣ ዐቦት ናይ ሰእዮብ፣ ወአነ ብዕድ ምጅተመዓት መደኒ፣ ክምሰል ከረ መሕበር ማይ ትግራት መ ዲቡ እነሽጥ። ወእሊ ክትብ ለቀደምዬ ሀላ፣ ወለ ተዕሊም ለቤልኩሁ እሊ ቱ ለበርናምጃት ለሀላ እስክ እላ፣ ወረቢ ልስዴ እንሻአላህ። የምክን እሊ ሓጃት ካልእመ እንደ መጽአና፣ ዝያደ ማዕሉማት ተሀይበነ ዲቡ ብዙሕ ሓጃት ሀለ፣ ወዲብ ሐቴ ጀሪደት ናይ ስዌድ ተ መስለኒ። ምጽአምከ ዐለው ገሌ ትብሎም ዐልከ፣ እሊመ ንትሃጌ ዲቡ። ያኒ እግለ ወክድ ለሀብኩኒ ወእትለ እንደ መጽአኩም፣ ሳዐት ለገብእ ምስል ለተሃጌክነ ለሰምዖ ለልርኡነ ለሀለው እግሎም እሊ ኩሉ መብርሂ ለሀብኩሞም ሐምዴ ትብጽሐኩም። ወእግልኩም ከማን፣ ያኒ መተቅብለት እሊ በርናምጅ፣ እብ ራድዮ ሰእዮብ ለዳለ በርናምጅ እብ እሊ ናይ ኤረትርያ ቴሌቪዝዮን እግል ልሽቀዎ ሰበት ሐስበው፣ እግል በርናምጅ ሀቦት ትግራይት ሕብር እግል ምስል እግል ንሽቄ አናመ ያኒ እብለ እትፋኔ። እትሊ ክሉ ሳም ህሌና፣ እግልኩም ክልኤትኩም ሰሕፊይን ወሃብ ምክኤል ወዑመር አቢብ ለሀብኩኒ ወቅት ሐምደኩም፣ ወእግል መታቅበለት እሊ በርናምጅ ሐምደኩም። አቢብ፣ እንተ እብ ሶት ዲብ ራድዮ ሰእዮብ እንሰመዐከ ዐልነ። አዜ እት ቴሌቪዝዮን ማጽእ ህሌከ። እትለ ለታርፋት ሀለያ ደቃይቅ እግል እሎም እብ ሰእዮብ ሰምዑከ ለዐለው እብል ቴሌቪዝዮን እግል እሊ በርናምጅ ናይ ያኒ ከለስነ ለልብል ወብዕድ አየ ሓጀት ግቲበሎ ዲብ ሐጪር ደቂቀት ሙምክን ወክድ እግል ሀበከ እግል እሊ በርናምጅ እግል ትትበእ ወእግል ትሳርሐና ዮም። ሐይሳም ሙታብዒን ወመተንስየት ሰእዮብ፣ ዮም እተ እስታዝ ከራር ህያቡ ዋዲሃ ምስልና ለዐለ መቃበለት ዲብለ ታመት ህሌት ወእብላ ደሐን ወሰላም እግል ኩልና።